ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 16 ኦክቶበር ሰነት 2024 ዱሉይ ለሀለ አክባር ለቀርብ እግልኩም አድም አብሐሪሽ አና። ከእሰልፍ አርእስ አክባር። እድንያይት አምዕል ሙነት ወእድንያይት አምዕል አብደዮት ድብር ተዐየደያ። ግብለት በሐር ቀያሕ ሓክም አቅሊም ምስል ስካን አፋምቦ ለአምሐብር። ስነይ ሕርያን መስኡሊን ዳሕያት ወመመቅርሐት ሽቅል ገብአ። ስፔን እትፋቅ ትጃረት እትሓድ አውሮበ ምስል እስራኤል ተትዐግብ። ቻይና ምስል ፓክስታን ለባተ ዕላቀት ተደቅብ። ቬኔዙዌላ መካይድ አሜሪካ እብ ድግማን አትዐገበት። ምን አርእስ አክባር ዲብ ተፋሲሉ። ውዛረት ሐርስ ምስል መነዘመት ነብራ ወሐርስ በርናምጅ ዐማር መነዘመት መጅልስ ቅራን እንደ ተዓወነት እድንያይት አምዕል ሙነት ወእድንያይት አምዕል አብደዮት ድብር ዐየደት። መሐመድ ሪስ መሐመድ ዝያድ ተፋሲል ብጎሩ። ውዛረት ሐርስ ምስል መነዘመት ሐርስ ወነብራ በርናምጅ ዐማር መነዘመት መጅልስ ቅራን እንደ ተዓወነት፣ ሐቅ እግል ሙነት እግለ ሔሰት መንበረት እበ ትብል ስቅራት እድንያይት አምዕል ሙነት፣ ዕሽረት ሽቅል፣ ሔቅፋይት ዐቦት ወአስረቶት ድብር እበ ትብል ስቅራት ህዬ እድንያይት አምዕል አብደዮት ድብር ዐየደት። እታ ዲብ ዮም 16 ኦክቶበር ዲብ ሆቴል ማይ ነፍሒ ለገብአት፣ ውዘራእ ለብእቶም ውቁላም ሰብ ሰልጠት ሕኩመት ወጀብሀት፣ መስኡሊን መአሰሳት መነዘመት መጅልስ ቅራን ዲብ ኤሪትርያ፣ ዲብ ኤሪትርያ ለመርከዞም ዲፕሎማሲይን ክምሰልሁመ መሰል ሰኔት ሐረስቶት ለሻረከው እተ ሄሰት፣ ወዚር ሐርስ አሰይድ አረፋይነ በርሄ ዲበ ቀደመየ ከሊመት፣ መነዘመት ነብረ ወሐርስ ምን ሰነት 2022 አስክ 2031 ለትትመደድ እስትራተጅየት ለሔሰ እተይ፣ ለሔሰ ቅዛእ፣ ለሔሰ ድዋር ወለሔሰት መንበረት እንደ ኤተነት ሸቄ ክምሰል ህሌት፣ ውዛረት ሐርስመ እብ ጀሀታ፣ ምን ሰነት 2024 አስክ ሰነት 2028 ለትሄርር እስትራተጅየት ዐማር እንደ ከጠጠት፣ ደማነት ለበ ሙነት ቅዛእ ዲብ ኩሉ ወእግል ኩሉ እግል ተአድምን ትከድም ክምሰል ህሌት አፍሀማ። ወዚር አረፋይነ እንደ አትላ፣ እብ ፈድል ለኢልትሐለል ካድም ሐረስቶት፣ ሸዐብ ወሕኩመት ክምሰልሁመ፣ መትመዳት ሰኒ ለዐለ እግለ ዝላም ቀይም እብ በርከቱ እግል ለህሌ መስኢቱ ሸርሐ። ናይ ዶሉ ወኪል መነዘመት ነብረ ወሐርስ ዲብ ኤሪትርያ ሚስተር መሐመድ አው ዳሂር እብ ጀሀቱ፣ ዲብ ኩለ እድንያ ለህለው ሐረስቶት፣ እግል ሸዐብ እዲነ ካፍየት ወታርፈት ቅያስ ነብረ ናይ አፍረዮት ቅድረት ዲቦም፣ ቅያስ 733 ሚልዮን ሸዐብ ዓለም እብ ሳፍራ ክምሰል ልትዐዘብ ዲብ ለሐብር፣ እሊ ኢመትሳዋይ እግል ጋብሆት እት ቀድየት ሳፍራ ቀራር ለለሓልፎ ጀሃት ዶሮም ክምሰል ለአገዱ እግል ዊደት፣ ተብዚር ነብረ እንደ ነቅሰ ዓፍየት ለልሀይብ ሕርያናት ሙነት እንደ ትነስአ፣ ሐቅ ክሳር እግል ልትአከድ ክምሰል ቀድር አፍሀማ። ወኪል መአሰሰት በርናምጅ ዐማር መነዘመት መጅልስ ቅራን ዲብ ኤሪትርያ ሚስተር ፖ ላሚ በያይ ህዬ፣ ክእለል ጂኦሲያስያይ መሳድድ ወአዝማት ሓለት ጀው ዝያድ ኩሉ ወክድ ዲብ እሊ ጎና ወክድ አጄንደት ሐርስ ክምሰል ትትረፈዕ ወዱ ክምሰል ህለው፣ ዲብ ድቡራት ወዲብ ገበይ ተጠውር ለህለያ ድወል ህዬ፣ ተሐድያት ሳፍራ ወድብር እክቡዱ ክምሰል ሀላ ዲብ ለአፍህም፣ ሕኩመት ኤሪትርያ ድብር እግል ሀወኖት፣ ደማን ለባ መርሀዮ ዐቦት ወዐዳለት እጅትማዕየት ምነ አግዳ ተከይ ወጠንያይ ዐገል እንደ ወዴት፣ እግል ለሰርግሉ ለህሌት ወራታት ሐመዳ። ድብር ምን ድቡራት ወዲብ ተጠውር ለህለያ ድወል ወኬን ሐሊፉ፣ ዲበ ጥዉራት ድወልመ ምን ገብእ፣ ሕስር ዛይድ ለጠልብ ዛሂራት ጋብእ ክምሰል ሀላ ለሸርሐ፣ እግል መመቅርሓይት መአሰሰት መነዘመት መጅልስ ቅራን ዲብ ኤሪትርያ እንደ ወከላ፣ ከሊመት ለአስመዐ ሚስተር ከይቴ ኦሃሺ፣ ሕኩመት ኤሪትርያ እተይ ወበርከቱ እግል ተአዚድ፣ ዘበናይ አብሳር ወአግቡይ ሐርስ እት ተአሰብቅ፣ አትናያት መትነፈዕ መስኖ ክምሰልሁመ፣ ደጉፍ ሐረስቶት ለሸምል ለልትሐመድ ካድም ተአገዴ ክምሰል ህሌት ሸርሐ። ዲብላ እብ ዕፌ አፍላም ለተሌት መናሰበት፣ እብ ሐረስቶት ለፈራ እተይ እግል ዕፌ ልትቀደም ዲብ ሀላ፣ እግል ሐረስቶት ፈዳብያም እብ መናሰበትለ ምዕል እተ ትነዘመት ጅግራ ኮበሪት እገር ለተዐወተ ፈሪቅ እግሉ ጃኢዘት ተሀየበ። መሐመድ ሪስ መሐመድ። ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ ዲብ አፋምቦ ምዴርየት ምግብ ዳንካልያ መትመዳድ ወመትነፍዖት መአሰሳት ከደማት እጅትማዕየት እበ ከስስ ምስል ስካን ህድግ ወዳ። ሸዐብ መትነፍዓይ መአሰሳት ከደማት እጅትማዕየት ጀላብ እግል ልግባእ ገብእ ለሀለ ጅህድ ለሸርሐ ሰፊር መሐመድ ስዒድ መንታይ፣ ቀደም እለ ለአትበና መአሰሳት እምጸ ለሀለ መርህዮ ቀላል ክምሰል ኢኮን ዲብ ወዴሕ፣ እግል አትሓያሰ ህዬ እብ ትሉሉይ ልትከደም ክምሰል ሀለ ወደሐ። እተ ድዋራት እግል አዳም ወንዋይ እተ ክምሰልሁመ እግል ወራታት ሐርስ እግል ልንፈዕ ልትሸቀ ለሀለ ከዛን እግል ልትመም ሸዐብ ለርእየ ለሀለ መሻረከት ዲብ ለሐምድ ህዬ ዝያድ እግል ትተላላ አትፋቀደ። ሰፊር መሐመድ ስዒድ መንታይ ዲብ ደንጎበ መሻረከት ደረሰ ዲብ ዐግሎ ተዕሊም እብ ዓመት መሻረከት አዋልድ ህዬ ፍንቱይ እግል ቲዚድ ዶር መዕያ እትሊ መጃል እግል ልዕቤ ክምሰል ወጅብ አፍሀመ። እት ምዴርየት ስነይ ምን ዮም 9 እስክ 13 ኦክቶበር ዲብ 11 እዳረት ደዋይሕ ሕርያን መስኡሊን ዳሕያት ወመመቅርሐት ሽቅል ገብአ። ለሕርያን ዲብ እዳራት ደዋይሕ ዐሊ ግድር፣ ተለተዐሸር፣ ስትሞ፣ እንጅሓይ፣ ዐድ ዕመር፣ አሕያእ መዲነት ስነይ፣ ሽዕብ፣ መስከረም፣ ፍትሒ፣ ሰውራ፣ ፋንኮ ወሰላም እብ መሻረከት ዛይደት ክምሰል ሰርገላ፣ ምዲር ምዴርየት ተሰነይ አሰይድ ስዩም ገብረየሱስ ሸርሐ። ለመደት ሽቅሎም አትመመው ወእብ ለትፈናተ አስባብ ለትወርከው እግል በደሎት ለሀደፉ ሕርያን፣ ክፋል ናይለ ከደማት እዳረት እግል አደቃብ ወበራምጅ ዐማር እግል ልሰርገል ለገብእ ጅህድ ክምሰልቱ እብ ተውሳክ ወደሐ። ቀደም እለ፣ ምን ዮም 5 እስክ ዮም 7 ኦክቶበር ዲብ ክሉ እዳራት ደዋይሕ ሕርያን ለአከስስ አትፋዝዖት ክምሰል ገብአ ለሸርሐ አሰይድ ስዩም፣ ለተሐረው እዳርይን ወመመቅርሐት ሽቅል እግል ሸዐብ ወሕኩመት እብ ነሳሐት እግል ልክደሞ ትፋና። መሻርከት እብ ተረቶም ሕርያን መስኡሊን እዳራት ደዋይሕ ዲብ ወክዱ ዲብ ክል ሰለስ ሰነት እግል ልግባእ ትፋነው። ሐረስቶት ምዴርየት መንደፈራ እብ ሸፋግ እክሎም እግል ለአቱ መስኡል ሐርስ እተ ምዴርየት አሰይድ በረኸት ተክለስላሴ አትፋቀደ። እት ናይ ዮም ዓመት ሒን ከረም ዲብ ቀበት ሰለስ ወርሕ ሌጠ ዝያድ 1020 ሚሊ ሜተር ለቅያሰ ዝላም ክምሰል ሰጀለት ለሐበረ አሰይድ በረከት፣ ዓመተን ኩሉ ጅንስ ዘርእ ዲብ ሓለት ሰኔት ክምሰል ሀለ ወደሐ። ምነ ተሐረሰ ምድር ዝያድ 13,000 ሄክታር፣ 76 ምእታይት እክል ለተርፈ ህዬ ቅርጡጥ ወዘርእ ዜድ ክምሰልቱ፣ ክምሰል ትዘርአ አሰይድ በረከት እብ ተውሳክ ሐበረ። እምበል እሊመ እግል ልትባዛሕ እግል 49 መሰል ሰኔት ላቶም ሐረስቶት ለተሀየበ ዘርእ ሽንራይ ወጂብ ሰኒ ፋሪ ክምሰል ሀለ ዲብ ለአፍህም፣ እተ ምዴርየት ለሀለ 55 ከዛናት ወአሽራም ማይ ካፊ ጻብጥ ክምሰል ሀለ ሸርሐ። እት መአንበት ወርሕ ኦጎስት ዲብ መዲነት መንደፈራ ወድዋራታ ለዘልመት ዝላም ዝያድ 137 ሚሊ ሜተር ቅያስ ለዐለ ዲበ ዝላም፣ ክምሰል ሓለት ፍንቲት እንደ ተሐሰበት ክምሰል ሰጀለት አሰይድ በረከት እብ ተውሳክ ለአፍህም። እት አቅሊም ዐንሰበ በርናምጅ ምህሮ እግል ዐባይ 73 ምእታይት ባጽሕ ክምሰል ሀላ ወእግል አደቃቡ፣ ኩለን አጅህዘት ሕኩመት ሕበር እግል ልክደመ ዲብ ከረን ዲበ ገብአ እጅትማዕ ተሐበረ። ተፋሲል እሊ ከበር ምን ሓምድ አቡበከር ልተላሌ። እት እቅሊም ዐንሰበ መትመዳድ በርናምጅ ምህሮ እግል ዐባይ 73 ምእታይት ክምሰል በጽሐ፣ እግል ዝያድ ዐቦት ህዬ መቅርሕ ወጅህድ ኩሎም አጅህዘት እግል ሊዚድ ክምሰል ወጅብ እት ዮም 11 ወ12 ኦክቶበር እት መዲነት ከረን እተ ገአ እጅትማዕ ተሐበረ። እተ ምን 2020 አስክ 2024 ለሰርገለ ወራታት እግል ጌማም እተ ገአ እጅትማዕ፣ ለበርናምጅ እት ኩለን ሙዲርያት እብ ሸክል ምህሮ ዐባይ፣ ዐረዮት ወድራሰት እብ ምሴ ልሰርገል ክምሰል ሀለ ሸርሐ። እብ አሳስ ለትቀደመ ተቅሪር በርናምጅ ምህሮ እግል ዐባይ እብ መትአያስ እንደ ትረአ እት መዲነት ወድዋራት ረዪም ሰኒ ልሰርገል ክም ሀለ ተአመረ። እበ ገብአ ሀለ ጅህድ ሕበር አብደዮት ቅዌት እት ደረጀት ሰኔት ባጽሐት ምንመ ህሌት፣ እግል ዝያድ ዐውተ መሰባል ትሩድ ክምሰል ለትሐደት ወደሐ። እት ሙዲርያት ሀበሮ፣ ሐጋት ወሐመልማሎ ኦርኦሮ፣ እት ሙዲርየት አስማጥየ ክለ መርከዝ እብ በርናምጅ ዐረዮት እንደ አንበተ እት ተዕሊም ርቱብ ክም ተዐደ እተ ጌማም ተሐበረ። መታክል እበ ከስስ መጋድዕ እት አክትበት፣ ሪም ዐዶታት ምን መራክዝ ተዕሊም፣ ድህር ፈዛዐት ደረሰ ወዋልዴን፣ ክምሰሌሁመ ኢውጡይ አፍሱል ድራሰት ለአግደ ክምቶም ፈርዕ ተዕሊም ናይለ እቅሊም ወደሐ። መሻርከት እብ ተረቶም፣ ሸዐብ ለገብእ አትፋዝዖት እግል ልደቀብ፣ መክተበት መዕያ እት ብሩር ህዬ እግል ልሸቀ እለ ትፋነው። ሙዲር ዓም ቅስም ተዕሊም እግል ዐባዩ ወእዕላም አሰይድ ገብረዝጊ ድማም እት ካቲማት አስመዐያ ከሊመት፣ እቅሊም ዐንሰበ እት መትመዳት ተዕሊም ወአብደዮት ቅዌት ሰኒ ለሄርር ክምሰል ሀላ እሸሬሕ፣ እት ብዝሔ እንዴ ኢገብእ እት ነውዕየት ዝያድ ተርኪዝ እግል ልግበእ ወሰም። ሐምደከ ሓምድ አቡበከር፣ አክባር ቀበት ዐድ ታበ ጸንሐኩም፣ ሐቆ እለ መዐደይት እብ አክባር ካርጅ አቀብለኩም። እትሓድ አውሮበ ምስል እስራኤል ለፈረመያ እትፋቅየት ሕር ትጃረት እግል ልሽጠበ ርኢስ ውዘራእ እስፓንያ ፔድሮ ሳንቼዝ ትላከ። እስራኤል ዲብ መናጥቅ ቅጣዕ ቀዛ ወልብናን ትወድዩ ለህሌት ህጁማት ዐውል እግል ትድፈዕ ዲቡ ክምሰል ወጅባ ለሸርሐ ርኢስ ውዘራእ ሳንቼዝ፣ እትሓድ አውሮበ ምስል ዐድ ለወድዩ ወራታት ትጃረት እግል ለአብጥሩ ቱ ለትፋነ። እምበል እሊመ፣ ርኢስ ውዘራእ ሳንቼዝ፣ እትሓድ አውሮበ ዲብ እስራኤል ለወድዩ ተስዲር አስላሕ እግል ለአትካርሙ ጠልበ። እስራኤል ዲብ ፈለስጢንይን ተጀርዩ ለህሌት ህጁማት፣ አሳስያይ ሕቁቅ አዳም ለአከይድ ወሕሉል ክልኤ ለደውለት ዲብ ብቆት ለካረ ክምሰልቱ ዲብ ሸሬሕ ተ ስፐይን እብ ደቅብ ተትዐግብ ለጸንሐት። ስፐይን ዲበ ሐልፈ ወሬሕ ማዮ፣ እግል ፈለስጢን ክምሰል ደውለት ረስሚ ክምሰል አዕተረፈት እበ ለልትዘከር ቱ። እስራኤል ሳድፈ ለሀላ እድንያይ አትዐገቦት እንዴ አምሸሸት ምኑ፣ ዲብ መናጥቅ ቀዛ ወልብናን ትወድዩ ለህሌት ዐመልያት ዐስከርየት ዝያድ ተአተላልዩ ወተደቅቡ ክምሰል ህሌት ህዬ ተቃሪር ሸሬሕ። ጅምሁርየት ሸዐብ ቻይና ምስል ፓክስታን ለባተ ዕላቀት ዲብ መጃላት እቅትሳድ ወተጃረት እግል ትወሴዕ ትከድም ክምሰል ህሌት አትአመረት። እሊ ለትሸርሐ ርኢስ ውዘራእ ቻይና ሊ ዢያንግ ዲብ ዮም 15 ኦክቶበር ምስል ናይ ፓክስታን ተንጃሁ ሻህባዝ ሸሪፍ እት መዲነት እስላማባድ እተ ወደያ ህድግ ቱ። ክልኢተን ለድወል ቅያስ መትባዳል ትጃረተን እግል ለአዚዳ ወፊራሮ እግል ዋስዖት ለለአተቅድረን ወሱክ ብንየት ተሕትየት እግል ልብነያ ክምሰልቱ እት እሙራት ህለያ። ደዓም መትባዳል ትጃረት ናይ ክልኢተን ለዐዶታት ሐድ 18 ቢልዮን ዶላር ክምሰል ዐላ፣ እትለ ሰነት ጎነ ህዬ ሰኒ ሂሩር ክምሰል ሀላ ልትአመር። እሊ ክእነ ዲብ ሀላ፣ ፓክስታን ድድ እርሃብ እተ ለትወድዩ ንዳል ለአትትሐዘ ሰዳይት ክምሰል ትወዴ እግላ ቻይና ሕብርት ህሌት። ፓክስታን እብ ጀሀታ እግል ስያሰት ሐቴ ቻይና ክምሰል ተሐሽም ዲብ ሸሬሕ፣ እት ጀዚረት ታይዋን ለገብእ ላዋሽ እደይ እብ ደቅብ ክምሰል ትትቃወሙ ወደሐት። ናይ ደንጎበ ከበር ቬኔዙዌላ። አሜሪካ ዲብ ናይ ከርስ ሽኡን ዐዳ ትወድዩ ለህሌት መትአታታይ እግል ተአትካርሙ፣ ሕኩመት ቬኔዙዌላ ዲብ ዮም 16 ኦክቶበር እብ ድግማን ትላኬት። እሊ ለትሸርሐ ወዚር ካርጅየት አሜሪካ አንቶኒ ብሊንከን እተ ሐልፈ ወርሕ ጁላይ ዲብ ቬኔዙዌላ እተ ገአ ወርኢስ ኒኮላስ ማዱሮ ለተዐወተ እቱ ሕርያን አትባዳይ ክምሰል ትረአድዩ ሐቆለ አትዐገባቱ። ሸክወት አሜሪካ ለአትጋረፈት ውዛረት ካርጅየት ቬኔዙዌላ፣ ሕርያን ልግባእ ወብዕድ ሽኡን ከርስ ዐዳ አሜሪካ ክምሰል ኢከስስ ወደሐት። እዳረት ርኢስ ጆ ባይደን ፍገሪት ናይለ ሕርያን ክምሰል ኢትከበተተ፣ ቀደም እለ ሕብርት ክምሰል ዐለት ለልዘከር ቱ። እምበል እሊመ ለእዳረት ሐቆለ ሕርያን ዲብ ማርሒት ርኢስ ማዱሮ መነዕ ሐዲስ ክምሰል ቀረረት ተቃሪር ለአፍህም። አሜሪካ ዲብ ቬኔዙዌላ እብ ትሉሉይ መነዕ እቅትሳድ ወስያስያይ ጋራት ቀርር ክምሰል ጸንሐትመ ለልትአመር ቱ። ሓይሳም ወሓይሳት አክባር እግል ለሐልፌኩም፣ አርእሱ እንደ ደገምኮ እግል እሳረሕ ምንኩም። እድንያይት አምዕል ሙነት ወእድንያይት አምዕል አብደዮት ድብር ዘከረያ። ግብለት በሐር ቀያሕ ሓክም አቅሊም ምስል ስካን አፋምቦ ለአምሐብር። ስነይ ሕርያን መስኡሊን እዳራት ደዋዬሕ ወመመቅርሐት ሽቅል ገብእ። ስፐይን እትፋቅየት ትጃረት እትሓድ አውሮባ ምስል እስራኤል ተትዐግብ። ጅምሁርየት ቻይና ምስል ፓኪስታን ለባተ ዕላቀት ተአደቅብ። ቬኔዙዌላ መካይድ አሜሪካ እብ ድግማን አትዐገበት። ከሓይሳም ወሓይሳት መተቅብለት ናይ ዮም ምሴተ አክባር እትላ ተምም። ምሴት ኬሮ በርከት ምስል ለተሌ በራምጃትና።